ཚང་མ་ལ་ཇུ་ལེ། དེ་ནེ་ང་གཏིང་མོ་སྒང་འགོ་པ་ཞུན་ཅིག་ཡིན། དེ་ནེ་གཏིང་མོ་སྒང་དེ་རིང་ཏ་རིག་29འི་ཞག་གཏིང་མོ་སྒང་རྒྱ་གྲོང་གང་པོ་འཛོམས་སེ། དེ་ནེ་མ་ཐག་ཆད་ཁ་ཅིག་སལ། དེ་ཐག་ཆད་སྐོར་པོ་དེ་རིང་ངེ་ཅང་ལ་དྭགས་ལུང་རྒྱའི་མི་མང་ཚང་མའི་མདུན་ལ་ང་སྔོན་བྱོན་བསམ་མེད་ན། སྐྱོད་པ་ས་ན་དེ་རིང་ཡང་སང་ཞག་བདུན་ཞག་ཅིག་གི་སྔན་ལ་ལ་དྭགས་ནང་པའི་ཚོགས་འདུའི་དེ་ནེ་ལྕོག་ལམ་ས་མ་མི་ཊིང་རྒྱས་པ་སྐྱོད་ག་ན་འགོ་པ་ན་དེ་ནེ་GCM་མེམ་བར་ཚང་མ་དེ་ནེ་ཨ་ཀ་ཞལ་འཛོམས་སྐྱོད་དེ་མ་ཐག་ཆད་ཁ་ཅིག་སལ་ལ་ཟས། དེ་ནེ་ཐག་ཆད་ཆེན་མོའི་ཁྲོད་ན་དེ་ཐག་ཆད་གཉིས་པོ་དེ་རིང་གཏིང་མོ་སྒང་ཡུལ་པ་ཚང་མའི་སེམས་མ་བབས་སེ་ག་དེ་དེ་ནེ་དེ་རིང་འདི་ག་ཐག་ཆད་ཟས། དེ་ཐག་ཆད་གཉིས་པོ་ཅི་ཡིན་ཞུ་ན། དེ་ནེ་དང་པོ་དེ་ནེ་ང་ཏང་མི་ཞིག་དེ་ནེ་གཞུང་གི་ཕྱག་ལས་མཛད་དེ་སྟིང་ན་དེ་ནེ་ང་ཏང་རི་ཊ་ཡར་ལ་སྐྱོད་ད་ནོག། དེ་རི་ཊ་ཡར་ལ་སྐྱོད་དུས་དེ་ནེ་མ་སྐྱོད་ཙ་ན་དེ་ནེ་པར་ཊི་ཆེན་མོ་སལ་ལེ་དེ་ནེ་རྒྱས་པ་སྐྱོད་འདུག་ཟེར་མཁན་པའི་ཀ་དགག་བྱ་སལ་དགོས་སོག་མོལ་མཁན་ནང་བཞིན་དེ་གཏིང་མོ་སྒང་པ་དེ་རིང་ཌི་སའིཌ་སྐྱོད་དེ་ཐག་ཆད་སྐྱོད་དེ་དེ་ནེ་དེ་རིང་ཐག་ཆད་ཟས། ཀྱི་དེ་རིང་ན་ཕྱིན་ཆད་དེ་རིང་ཏ་རིག་29ན་ཕྱིན་ཆད་སུ་པེན་ཤིན་གྱི་སྐྱོད་དེ་དང་དེ་ནེ་རང་ངི་ནང་ཚང་མ་གཏོགས་དེ་ནེ་པེན་ཤིན་ནི་པར་ཊི་ནང་མི་སྐྱོད་ཅེས་པོ་ཐག་ཆད་སྐྱོད་དེ་སྐྱོད་པ་སང་ན་དུ་མ་ཐག་ཆད་རྒྱས་པ་ཅིག་ཅིག་ཡིན་ཇུ། དེ་ནེ་ཐག་ཆད་གཉིས་པའོ་དེ་ནེ་དེས་ཀྱང་མ་ཆེན་མོ་ཅིག་ཅིག་ག་ལ་དྭགས་ནང་པའི་ཚོགས་འདུ་ན་མཉམ་པོ་དེ་ནེ་རྒྱལ་བ་ཐམས་ཅད་མཁྱེན་པ་ཙོགས་དེ་ནེ་བླ་མ་བླ་ཆེན་ཚང་མས་དེ་ནེ་མོལ་ལེན་བཞུགས་སེ་ནོག། དེ་ནེ་ང་ཏང་རིགས་ལ་ཡ་ཕེས་མ་ན་མ་མཛད་མོལ་ལེ། མོལ་པ་ས་ན་དེ་རིང་ང་སང་ཞག་བདུན་ཞག་ཅིག་གི་སྔན་ལ་ལ་དྭགས་ནང་པའི་ཚོགས་འདུའི་ཀ་ང་ཅག་སལ། དེ་ནེ་ཁྱེད་ཅག་ཉན་ན་ཡུལ་ལ་སྐྱོད་དེ་དེ་ནེ་ང་ཏང་ལོབས་ཤིག་འདུག་སྔན་མེ། དེ་ནེ་ང་ཏང་སྒར་པ་ཟེར་ཤེས་མོན་ཟེར་ཤེས་སི་དེ་ནེ་ང་ཏང་བརྗོད་ཅེས་སི་སྐྱོད་པ་ས་ན་དེ་ཚང་མ་མེད་མཁན་ཅོས་སེ་གྲོང་པའི་མིང་རེ་བཏགས་སེ་དེ་ན་ཕྱིན་ཆད་ཁྱེར་ན་ང་ཏང་ཚང་མ་ཙོགས་ཡིན་འདྲ་འདྲ་ཡིན་ཟེར་མཁན་ཅིག་ཅོས་ཅེས་ཅོ་གོས་ཡིན་མོལ་མཁན་ནང་བཞིན་དེ་རིང་ང་ཅག་མཛད་དེ་དེ་རིང་གཏིང་མོ་སྒང་རྒྱ་གྲོང་ཚང་མ་གཅིག་སྒྲིལ་སོང་སེ། དེ་ནང་ཡང་སུ་ག་དེ་ཨོབ་ཇེག་ཤན་མེད་མཁན་མ་ན་ཁོ་རང་འགོ་པ་སར་པঞ্ಚ་ཨ་མ་ཚོགས་པའི་པར་སི་ཌེན་ཊ་དེ་ནེ་ཚོགས་པའི་པར་སི་ཌེན་ཊ་ཡུཐ་པར་སི་ཌེན་ཊ་དེ་ནེ་པঞ্ಚ་ལྷན་རྒྱས་མེམ་བར་ལྷན་རྒྱས་ཡུལ་པ་ས་མི་གང་པོ་འཛོམས་སེ་དེ་ནེ་དེ་རིང་ཐག་ཆད་སྐྱོད་དེ་ཡིན། དེ་ན་ཕྱིན་ཆད་དེ་ནེ་ང་ཏང་ཡུལ་ལ་མཁར་མོན་ཟེར་ཡིན་ཡོད་ཀ་ནོག། ཡུལ་ལ་ཁྱེར་ན་ང་ཏང་སྒར་པ་ཟེར་ཡིན་ཡོད་ཀ་ནོག། དེ་ཚང་མ་ཁྱེར་ན་ཁོང་ང་དེ་མི་ཡི་ཀ་བརྗོད་ཅེས་མེན། དེ་ནེ་ཁོང་ང་མིང་བཏགས་དེ་ནེ་ཁོ་རང་ཐད་ཀ་ནེ་དེ་ནེ་གྲོང་པའི་མིང་ཞུ་བཅུག་སེ་དེ་ནེ་མིང་བཏགས་སོད། དེ་ན་ཕྱིན་ཆད་དེ་ནེ་ང་ཅག་གཏིང་མོ་སྒང་ཡང་དེ་ནེ་ཁོང་ང་མོན་ན་སྒར་པ་བིལ་ཀུལ་མ་ན་ཟེར་ཅེས་མེན། ཡི་དེ་ན་ཐག་ཆད་གཉིས་པོ་དེ་རིང་མཛད་དེ་ཡིན། དེ་ནེ་ལ་དྭགས་ལུང་རྒྱའི་འགོ་པ་ན་གཙོས་པའི་ཡུལ་མི་ཚང་མ་ལ་ང་གཏིང་མོ་སྒང་འགོ་པའི་ཚོགས་ན་ཞུ་བ་ཡིན། དེ་ནེ་ངས་དེ་ང་ཅག་ཐག་ཆད་སལ་མཁན་ནི་དེ་ཐག་ཆད་པོ་ལ་གཟིགས་སེ་ཉེ་ཞ་ཚང་མ་སང་དེ་ནེ་ཐག་ཆད་སལ་དགོས་ཤེས་མ་ཁག་ཆེ་འདུག་བསམ་སེ་ལ་དྭགས་ལུང་རྒྱའི་མི་མང་ལ་ཞུ་བ་ཡིན། དེ་ང་ཏང་མི་ཙོགས་སོང་ཤ་ཁྲག་གི་ཕུང་པོ་སྐྱོད་པ་སང་ན་གཅིག་ན་དེ་ན་རིགས་སྨམ་སྟོན་མཛད་དེ་ན། དེ་ནེ་མ་འགྲིག་པ་ནོག་མོལ་མཁན་མོ་བླ་མ་ཆེན་མོ་ཚང་མ་མོལ་ལེ་ནོག། དེ་ནེ་ཁོང་ངི་མོལ་མཁན་ནི་ཀ་ང་ཏང་འགྲུལ་དགོས་ཤེས་པོ་ཁག་ཆེ་ནོག། དེ་ན་ལ་གཟིགས་སེ་དེ་རིང་ཡུལ་པ་ཐག་ཆད་མཛད་དེ་གཏིང་མོ་སྒང་པ་སྐྱོད་པ་སང་ན་ང་བསམ་ན་དུ་ལ་དྭགས་ལུང་རྒྱའི་ནང་མ་ཟ་བར་ད་ས་ལོན་ཅིག་ཆེ་ན་བསམ་མེད་ན། དེ་ནེ་དེ་ཞུ་ལོན་ནང་བཞིན་དེ་ལ་དྭགས་ལུང་རྒྱའི་དེ་ནང་ཚང་མ་ཅོག་བསམ་སེ་རེ་བ་ཡིན། དེ་ནེ་ཚང་མ་ལ་ཐུགས་རྗེ་ཆེ། བཀྲ་ཤིས་བདེ་ལེགས་ཇུ་ལེ།